ທັກທາຍສຳບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ກັນເບິດສູ່ຜູ້ສູ່ຄົນ ພີ່ນ້ອງເອີຍເນາະ. ມື້ນີ້ກໍມາພົບກັບບ່າວນ້ອຍຊຽງລາຍຄືເກົ່າຄືເດີມ ພີ່ນ້ອງເອີຍ. ມື້ນີ້ທາງບ່າວນ້ອຍກໍໄດ້ມາອັບເດດ ຫຼືວ່າມາພູດຄຸຍເລື່ອງບ່າວໝື່ນ ຫຼືວ່າອ້າຍໝື່ນເນາະ. ແຕ່ກີ້ແຕ່ກ່ອນກໍທາງຄອບຄົວເພິ່ນກໍຄືພີ່ນ້ອງໄດ້ຮູ້ຫັ້ນແຫຼະເນາະ, ຫຼັງຄາກໍສອດກົງໂປ່ງເກ່ງເປງ ພີ່ນ້ອງເນາະ, ເປັນເຟືອງວ່າຊັ້ນຊະ, ເປັນເຟືອງ ໄມ້ປູກໍເປັນໄມ້ໄຜ່ບ້ານ ຫຼືວ່າໄມ້ຫຍັງ ໄມ້ໃນຫ້ວຍເພິ່ນເນາະ, ໄມ້ກະສອບກະສະຫັ້ນແຫຼະ ພີ່ນ້ອງເອີຍ. ມາເຮັດເປັນອັນປູທີ່ນອນເນາະ, ຍາມຝົນກໍໄດ້ກອດລູກກອດເຕົ້າກອດເມຍນອນ ພີ່ນ້ອງເອີຍເນາະ, ໂດຍທີ່ບໍ່ໄດ້ໄປຊົນເຮືອນຄົນອື່ນວ່າຊັ້ນຊະ. ຫຼັງຈາກນັ້ນກໍຄືທາງທີມງານເນາະ ພີ່ນ້ອງ ແລ້ວກໍທາງບ່າວພອນ ບ່າວຫຼ້າ ບ່າວນ້ອຍນີ້ແຫຼະ ພີ່ນ້ອງເອີຍ ກໍໄດ້ມາເຫັນຄອບຄົວເພິ່ນເນາະ. ຄັ້ງທຳອິດກໍມີພະເດີນດົງເນາະ ພີ່ນ້ອງ, ພະເພິ່ນທີ່ວ່າມາເຫັນ ເພິ່ນກໍເອົາເງິນໃຫ້ 1 ລ້ານ ພີ່ນ້ອງເນາະ. ເພິ່ນກໍໄປປະຕິບັດທຳ ພີ່ນ້ອງເອີຍເນາະ, ທາງອັນຍາພໍ່ເພິ່ນ ພີ່ນ້ອງເອີຍເນາະ, ເພິ່ນກໍມາກັບຫຼາຍຄົນ ພີ່ນ້ອງເອີຍ. ເພິ່ນເດີນດົງເດີນປ່າເນາະ, ມາເຫັນສະພາບເພິ່ນບໍ່ມີທີ່ຢູ່ ແລ້ວກໍເພິ່ນເອົາເງິນໃຫ້ 1 ລ້ານ ພໍໄດ້ຊື້ສັງກະສີ ພີ່ນ້ອງເນາະ, ແຕ່ກໍຍັງບໍ່ຄົບ ພີ່ນ້ອງເນາະ. ຫຼັງຈາກນັ້ນກໍມີຜູ້ໃຫຍ່ຫຼາຍຜູ້ຫຼາຍທ່ານ ພີ່ນ້ອງເນາະ ເຂົ້າມາ, ບໍ່ວ່າຊິເປັນຊ່ອງທາງບ່າວນ້ອຍ ບ່າວພອນ ບ່າວຫຼ້າ ພີ່ນ້ອງເອີຍ ໄດ້ເຂົ້າຊົດຊ່ວຍເພິ່ນ. ຕອນນີ້ກໍຖືວ່າເກືອບທຸກສິ່ງທຸກຢ່າງແລ້ວເນາະ ພີ່ນ້ອງ. ຕອນນີ້ກໍຖືວ່ານ້ຳບາດານ ແລ້ວກະເຮືອນ ທຸກສິ່ງທຸກຢ່າງກໍແລ້ວແລ້ວ ພີ່ນ້ອງເອີຍ ບາດນີ້ເນາະ. ເຫຼືອແຕ່ຫາຢູ່ຫາກິນບາດນີ້ ພີ່ນ້ອງເນາະ. ບໍ່ວ່າເຂດໃດ ພີ່ນ້ອງເນາະ, ຖ້າວ່າມີຄອບມີຄົວ ຖືວ່າເພິ່ນຄົບມືຄົບຕີນແລ້ວເນາະ, ກໍຖືວ່າສຸດເຢັກແລ້ວ ພີ່ນ້ອງ, ສ່ຳນັ້ນກໍໄດ້ເນາະ, ຖືວ່າໂອເຄລະ ພີ່ນ້ອງເອີຍ. ເພາະວ່າເພິ່ນຂາດຕີນຂາດມືວ່າຊັ້ນຊະເນາະ, ຂາດທີ່ບ່ອນຢູ່ນີ້ແຫຼະ. ກໍຕອນນີ້ກໍຖືວ່າໄດ້ແລ້ວ ພີ່ນ້ອງ, ບ່ອນຢູ່ເພິ່ນກໍໄດ້ຄືເຮືອນຄືຊານຫັ້ນແຫຼະເນາະ. ກໍມີຜູ້ໃຫຍ່ຫຼາຍທ່ານ ພີ່ນ້ອງ ໂອ້ ຊົດຊ່ວຍເພິ່ນ, ກໍຖືວ່າດີໃຈນຳເພິ່ນ ພີ່ນ້ອງເນາະ, ຍິນດີກັບຄອບຄົວເພິ່ນ. ຖືວ່າເດັກໆ ທາງນ້ອງໆເພິ່ນກໍຖືວ່າມືນຕາອ້າປາກໄດ້ແລ້ວ ພີ່ນ້ອງເອີຍ ບາດນີ້ເນາະ. ເຫຼືອແຕ່ຫາຢູ່ຫາກິນ ພີ່ນ້ອງເອີຍເນາະ. ຜູ້ທາງຄົນນ້ອຍ ແລ້ວກະທາງອັນນ້ອງນ້ອຍເພິ່ນນັ້ນແຫຼະ ກະອີ່ຕົນທາງນ້ອງເພິ່ນ ພີ່ນ້ອງເນາະ. ມື້ໜ້າທາງບ່າວນ້ອຍຂຶ້ນໄປຫາເພິ່ນ ກິນເຂົ້າກັບຫຍັງເກາະ ອົບງົວຢູ່ງານດອງ 3-4 ມື້ແລ້ວ ພີ່ນ້ອງ, ມີແຕ່ນອນ. ປາດໂທ້ ບ່າວນ້ອຍກໍເລີຍຈົນຂົນສັ່ນ ພີ່ນ້ອງເນາະ, ສັ່ນຂົນວ່າຊັ້ນຊະ, ໝາກນາວແຕກເຍືອກເຍືອກ. ໄປກິນນອນໄດ້ຈັ່ງໃດ ແມງວັນ ສົງໄສແມງວັນມັນໄປໄຂ່ໃສ່ ພີ່ນ້ອງ, ມັນໄປໄຂ່ໃສ່ ແລ້ວກໍເກີດເປັນໜອນບາດນີ້ເນາະ. ໂອ້ ໂຕບ່າວນ້ອຍຂຶ້ນໄປ ໝາກນາວແຕກເຍືອກໆເລີຍ ພີ່ນ້ອງເນາະ, ຫຼັບບໍ່ໄດ້ເລີຍ ພີ່ນ້ອງເອີຍ. ຈັກຊິວ່າຈັ່ງໃດເນາະ, ຄືການຢູ່ການກິນກໍອັນຕະລາຍຂະໜາດ ພີ່ນ້ອງເອີຍ. ປາດໂທ້ ຈັກຊິວ່າຈັ່ງໃດ, ຖືວ່າມາຮອດຂັ້ນນີ້ກໍຖືວ່າບ່າວນ້ອຍກໍມີແຮງຫຼາຍເຕີບແລ້ວ ພີ່ນ້ອງເນາະ. ມີແຕ່ໃຫ້ເພິ່ນຮັກສາສຸຂະພາບ ພີ່ນ້ອງເອີຍ ບາດນີ້ກໍໄດ້. ສ່ວນເຮືອນເກົ່າເພິ່ນກໍໄດ້ມ້າງແລ້ວ ພີ່ນ້ອງເນາະ. ມື້ໜ້າເຫັນທາງບ່າວພອນເພິ່ນເອົາລົງ ກໍຖືວ່າໄດ້ມ້າງເຮັດ. ຈັກເພິ່ນຊິໄປມຸງນ້ຳບາດານບໍ່ ເພິ່ນວ່າເນາະ, ມຸງນ້ຳບາດານພໍໄດ້ຮົ່ມ ພໍໄດ້ສູບ ມັນບໍ່ແດດ ພີ່ນ້ອງເນາະ. ສູບອັນລ້າງຖ້ວຍລ້າງບ່ວງ ອາບນ້ຳອາບໃນ, ກາງເວັນນີ້ມັນຮ້ອນກໍອາບໄດ້ ພີ່ນ້ອງ, ມັນຮົ່ມ. ກໍຖືວ່າສຳເລັດເສັດສິ້ນທັງເຮືອນ ແລ້ວກໍນ້ຳສ້າງ. ບໍ່ຮູ້ວ່າເພິ່ນຊິກໍ່ອອກມາບໍ່ ກໍມີແຕ່ຕິດຕາມກັນໄປເລື້ອຍໆ ພີ່ນ້ອງເນາະ. ຖືວ່າສ່ຳນີ້ກໍຖືວ່າໂອເຄແລ້ວ ພີ່ນ້ອງ, ແຕ່ວ່າສົ້ນທີ່ມັນຍັງຍາວໆຢູ່ ຫຼືວ່າເພິ່ນຊິມຸງຕໍ່ ກໍອາດເປັນໄປໄດ້ ພີ່ນ້ອງເນາະ. ກໍລໍຕິດຕາມກັນໄປຍາວໆ. ທາງຫຼັງກໍມີຢູ່ ພີ່ນ້ອງ, ສົ້ນໜ້ອຍໜຶ່ງເນາະ. ທາງໜ້ານີ້ຍາວຂະໜາດ ພີ່ນ້ອງເອີຍ. ເພິ່ນຊິເຮັດອອກມາກໍບໍ່ຮູ້ກັບເພິ່ນ ພີ່ນ້ອງເນາະ. ກໍໃກ້ຊິຮອດແລ້ວ ພີ່ນ້ອງເອີຍ, ໃກ້ຊິຮອດລະດູຝົນແລ້ວລະ. ເຂົ້ານ້ຳສາປາເພິ່ນກໍຄືຊິ ບາດນີ້ກໍຊິຫາໜໍ່ໝອກໜໍ່ໄມ້ ປູກຜັກປູກຫຍ້າແລ້ວບາດນີ້ເນາະ, ພໍໄດ້ຢູ່ໄດ້ກິນ ພີ່ນ້ອງ. ຍາມຝົນກໍໄດ້ປູກໃນໜ້າເຮືອນກໍໄດ້. ກໍເຫັນເພິ່ນໄປປູກຢູ່ແຖວເຊ ແຖວເຊແຖວຫ້ວຍເນາະ, ເພິ່ນກໍວ່າເພິ່ນປູກມັນຢູ່ ປູກຜັກປູກຫຍ້າ ແຕ່ບໍ່ໄຫວຄວາຍ ພີ່ນ້ອງເນາະ. ຄວາຍຊາວບ້ານເພິ່ນໄປເພໄປພັງຮົ້ວເພິ່ນຫັ້ນແຫຼະເນາະ. ແລ້ວກະມັນປູກມັນກະຮັກສາຍາກ ພີ່ນ້ອງເອີຍ, ມັນໄກແດ່ເຊກໍໄດ້ເນາະ, ແຫຼ່ງນ້ຳເພິ່ນກໍບໍ່ມີ. ບາດນີ້ກໍຖືວ່າໄດ້ນ້ຳແລ້ວ ກໍຖືວ່າປົດບາດ ພີ່ນ້ອງເອີຍ, ປູກຜັກປູກຫຍ້າ ຖືວ່າໄດ້ແຂ້ງໄດ້ຂາແລ້ວກໍ ໂອ້ຍ ພີ່ນ້ອງເອີຍ ສະດວກສະບາຍແລ້ວ. ຖືວ່າບ່າວນ້ອຍກໍມີແຮງແລ້ວ ພີ່ນ້ອງ, ຄອບຄົວນີ້ກໍຖືວ່າບໍ່ໜ້າເປັນຫ່ວງລະ ບາດນີ້ວ່າຊັ້ນຊະເນາະ. ຄົນທີ່ໜ້າເປັນຫ່ວງກໍຄືຄອບຄົວນ້ອງລິນດາ ນ້ອງຕຸ້ຍເພິ່ນ ພີ່ນ້ອງເນາະ ເພາະວ່າພໍ່ແມ່ເພິ່ນເສຍເບິດ. ອັນດັບໜຶ່ງຄືນ້ອງລິນດາ ກັນຍາ ພີ່ນ້ອງເນາະ ສອງມາກໍນ້ອງຕຸ້ຍ ນ້ອງຕຸ້ຍຍັງວ່າເພິ່ນມີຫຍ້າມີນາໃຫ້ເຮັດຢູ່ ພີ່ນ້ອງເນາະ. ແຕ່ວ່ານ້ອງລິນດາ ກັນຍານີ້ຢາກຍາກໜ້ອຍໜຶ່ງເດີ ພີ່ນ້ອງເດີ ເພາະວ່າຍາດຕິພີ່ນ້ອງກໍຢາກຍາກເນາະ. ຖ້າວ່າຍາດຕິພີ່ນ້ອງເພິ່ນຄືພໍ່ແມ່ກໍໂອ້ ໂອເຄຢູ່ໄດ໋ ພີ່ນ້ອງເອີຍເນາະ. ຄືວ່າແຫຼະ ລູກເຕົ້າຫຼານເພິ່ນກໍຫຼາຍຄົນເນາະ ຈັກຊິລ້ຽງທາງໃດແດ່ເພິ່ນກໍໄດ້ ກໍຈຳເປັນ ພີ່ນ້ອງເນາະ. ຄວາມຈຳເປັນນີ້ມັນ ໂອ້ ຍາກໆເດ້ ພີ່ນ້ອງເອີຍ ມັນກໍອຶດ ໃຜໆກໍອຶດເນາະ. ແຕ່ວ່າຖ້າໄດ້ໄປລ້ຽງເນາະ ພີ່ນ້ອງໄປລ້ຽງ ຫຼືວ່າພີ່ນ້ອງເບິ່ງວ່າຊັ້ນຊະ ເບິ່ງແຍງກໍອາດຊິດີ ພີ່ນ້ອງເນາະ. ຄືບ່າວນ້ອຍກໍຈະໄດ້ໄປຝາກໃຫ້ທາງອ້າຍຜູ້ເພິ່ນເຄີຍຂາຍດິນນັ້ນແຫຼະ ຂາຍດິນໃຫ້ນ້ອງລິນດາ ກັນຍາ ຢາກໃຫ້ເພິ່ນຝາກໃຫ້ເພິ່ນນັ້ນດູແລເນາະ ພີ່ນ້ອງເນາະ. ບ່າວນ້ອຍກໍຝາກຄວາມແລ້ວຢູ່ຫຼັງໄມ ພີ່ນ້ອງເອີຍ. ບ່າວນ້ອຍກໍຝາກຄວາມວ່າເບິ່ງແຍງນ້ອງລິນດາ ກັນຍາແດ່ເດີເນາະ. ບ່າວນ້ອຍອາດຈະບໍ່ໄດ້ຢູ່ຕະຫຼອດ ພີ່ນ້ອງເອີຍ ຄືຈັ່ງຊີ້ແຫຼະ ບ່າວນ້ອຍກໍໄດ້ເຈັບອອດໆແອດໆ ພີ່ນ້ອງເອີຍເນາະ. ຕອນນີ້ກໍອາການກໍໄຄແດ່ຂຶ້ນແລ້ວ ພີ່ນ້ອງເນາະ. ຕ້ອງໄດ້ໝັ່ນຮັກສາໂຕເອງ ຮັກສາຄາລຳ ພີ່ນ້ອງເນາະ. ກິນຢາຫຼາຍກໍບໍ່ດີ ພີ່ນ້ອງເອີຍເນາະ. ກິນຢາຫຼາຍກໍແພ້ເຈົ້າຂອງເດ້ ແພ້ຮ່າງກາຍ ພີ່ນ້ອງ. ຖ້າເຮົາບໍ່ກິນຄາລຳ ບໍ່ອອກກຳລັງກາຍນີ້ ໂອ້ ໄປນອນຢູ່ຊື່ໆນີ້ແຮງອັນຕະລາຍ ພີ່ນ້ອງເອີຍ ສ່ຳຂ້າເຈົ້າຂອງ ພີ່ນ້ອງເນາະ. ບ່າວນ້ອຍກໍອາດຊິໄດ້ຢຸດກ່ອນ ພີ່ນ້ອງເອີຍ ຂຶ້ນໄປຢຸດຈຸດສຸມ ຢຸດພັກຈັກຄາວກ່ອນ ພີ່ນ້ອງເນາະ. ອາດຊິເປັນເດືອນ ຫຼືເປັນປີກໍໄດ້ ພີ່ນ້ອງເນາະ ຫຼືວ່າອາດຊິປ່ຽນທິດປ່ຽນທາງ ມັນເວົ້າບໍ່ໄດ້ ພີ່ນ້ອງເນາະ. ຊ່ວງນີ້ກໍເງິນກໍບໍ່ມີລະ ພີ່ນ້ອງເອີຍ. ບ່າວນ້ອຍບາງທີກໍອາດຊິເປັນຂາຍເຄື່ອງຂາຍຂອງນຳເມຍກໍມີ ພີ່ນ້ອງເນາະ. ຂາຍຕະຫຼົງຕະຫຼາດ ປູກຜັກປູກຫຍ້າຢູ່ໄຮ່ຢູ່ນາກໍອາດຊິເປັນໄປໄດ້ ພີ່ນ້ອງເອີຍ. ອັນນີ້ກໍເວົ້າບໍ່ໄດ້ ມັນເກີດໄດ້ທຸກເມື່ອ ພີ່ນ້ອງ. ເຫດການນີ້ເຮົາຕັດສິນບໍ່ໄດ້ ອະນາຄົດນີ້ມອງບໍ່ເຫັນ ພີ່ນ້ອງ. ທຳປັດຈຸບັນໃຫ້ມັນດີລະພໍ ພີ່ນ້ອງເນາະ. ຖືວ່າບ່າວນ້ອຍກໍທຳສຸດຂີດລະ ທຳປັດຈຸບັນ ພີ່ນ້ອງເອີຍ. ຢາກໃຫ້ອາການມັນຫາຍເນາະ ຍາກນຳອາການ ໂອ້ ຈັກຊິເຮັດຈັ່ງໃດ ພີ່ນ້ອງເອີຍ. ຫາຍໆຂາດໆຢູ່ ເຊົາໆ ຂຶ້ນໆລົງໆ ວ່າຊັ້ນໆເນາະ. ບາດຫາຍ ບາດບໍ່ຫາຍ ບາດກິນຜິດກໍມັນຂຶ້ນອີກ ພີ່ນ້ອງເອີຍເນາະ. ຫຼືວ່າຖ້າເຮົາເມື່ອຍແລ້ວ ເຮົາກິນນ້ຳບໍ່ຫຼາຍ ເຮົາໄປນອນຫຼາຍກໍບໍ່ດີອີກ ພີ່ນ້ອງເນາະ. ອັນນີ້ບ່າວນ້ອຍກໍຈະຢູ່ກັບມັນຫຼາຍໆກ່ອນ ພີ່ນ້ອງເນາະ ຈະຮຽນຮູ້ໄປຫຼາຍໆກ່ອນ ກ່ອນຊິໄປເຮັດງານ ຫຼືວ່າເຮັດວຽກເນາະ. ຕອນນີ້ກໍຖືວ່າພັກຟື້ນວ່າຊັ້ນຊະ ພັກຟື້ນຢູ່ເຮືອນ. ຄືບາງມື້ກໍນີ້ແຫຼະ ພີ່ນ້ອງເນາະ ອັບເດດ ຫຼືວ່າຄອລແລັບ ຟັງຂ່າວຟັງຄາວນຳກັນ ພີ່ນ້ອງເນາະ. ຄືບ່າວນ້ອຍກໍຄິດຮອດທາງພຸ້ນຢູ່ ຈັກຊິເຮັດຈັ່ງໃດ ພີ່ນ້ອງເອີຍ. ຖ້າມັນດີມັນຫາຍ ມັນຄາຍ ມັນເຊົາ ມັນຫາຍຂາດພຸ້ນແຫຼະ ຮອດທາງນ້ອງລິນດາ ກັນຍາເພິ່ນຢູ່ ພີ່ນ້ອງເອີຍເນາະ. ກໍຖືວ່າທາງຄອບຄົວບ່າວໝື່ນເພິ່ນກໍຖືວ່າມາຮອດຂັ້ນນີ້ກໍຖືວ່າດີແລ້ວ ພີ່ນ້ອງເນາະ ຖືວ່າດີສຸດລະ ພີ່ນ້ອງເອີຍ. ເຫຼືອຈາກນັ້ນກໍຍັງຄອບຄົວເອື້ອຍບົວສີ ພີ່ນ້ອງ ບໍ່ຮູ້ວ່າເປັນຈັ່ງໃດ ຄູ່ມື້ນີ້ກໍໄດ້ບໍ່ໄດ້ຂຶ້ນໄປຫາເພິ່ນ ກໍຊິເບິ່ງນຳຄລິບທາງທີມງານເພິ່ນນັ້ນແຫຼະ ພີ່ນ້ອງເນາະ. ກໍພິຈາລະນານຳກັນ ພີ່ນ້ອງເອີຍ ໄປເຮັດໄປຮອດຂັ້ນໃດ ທາງເອື້ອຍບົວສີເພິ່ນກໍໄດ້ເນາະ. ຄືວ່າປູກຜັກປູກຫຍ້າແລ້ວ ພີ່ນ້ອງເອີຍເນາະ ທາງລາວກໍໄດ້ ກໍຖືວ່າຢູ່ນຳພີ່ນຳນ້ອງຄືກັນ ລາວກໍໄດ້ເນາະ. ແຕ່ວ່າຂຶ້ນເຮືອນພໍ່ເຮືອນແມ່ບໍ່ໄດ້ ທາງເອື້ອຍບົວສີລາວກໍໄດ້ ຂຶ້ນຢູ່ບໍ່ໄດ້ ນອນໄດ້ແຕ່ນຳພີ່ນຳນ້ອງຫັ້ນແຫຼະເນາະ. ແລ້ວກະປູກຜັກປູກຫຍ້າ ບາດນີ້ກໍໄດ້ເນາະ ໄດ້ເຮືອນໄດ້ຊານ ໄດ້ໂກດັງແລ້ວ ພີ່ນ້ອງເອີຍ ໂຮງສີ. ກໍຂອບໃຈທາງຜູ້ໃຫຍ່ໃຈດີເບິດສູ່ຜູ້ສູ່ຄົນ ໂດຍສະເພາະທາງເອື້ອຍລິຊາ ເພິ່ນກໍຊື້ທີ່ດິນ ຊື້ໂກດັງໃຫ້ເນາະ. ຂອບບຸນຂອບຄຸນເພິ່ນຫຼາຍໆ ພີ່ນ້ອງເອີຍ. ຂອບບຸນຂອບຄຸນເບິດສູ່ຜູ້ສູ່ຄົນນັ້ນລະ ທັງ FC ພ້ອມ ພີ່ນ້ອງເນາະ ທີ່ເຂົ້າມາເປັນກຳລັງໃຈໃຫ້ ວ່າຊັ້ນຊະ ພີ່ນ້ອງເອີຍ. ຕອນນີ້ກະນັ່ງເຢັນຫຼິ້ນຢູ່ໃນເຮືອນ ພີ່ນ້ອງເນາະ ນັ່ງເຢັນຢູ່ທາງຂ້າງໆເຮືອນ ມີນົກມີໜູຮ້ອງຢູ່ແຖວນີ້ແຫຼະ ພີ່ນ້ອງເນາະ. ນັ່ງກິນລົມຊົມວິວ ພີ່ນ້ອງເອີຍເນາະ. ພະຍາຍາມບໍ່ໃຫ້ຄວາມຄຽດຫຼາຍ ພີ່ນ້ອງເອີຍ. ຖ້າເຮົາເຄີຍຢູ່ກະພໍຢູ່ໄດ້ຢູ່ ພີ່ນ້ອງເນາະ. ຖ້າຊ່ວງແລກໆນີ້ອາດຊິຢູ່ຍາກ ພີ່ນ້ອງ ເຮົາເຄີຍເຮັດວຽກ ແລ້ວມານັ່ງມາເປັນນີ້ ໂອ້ ຢ່າຄຶດຫຼາຍເດ້ ພີ່ນ້ອງເອີຍ. ສຳຄັນຂະໜາດ ບໍ່ວ່າແຕ່ເປັນໂລກກະເພາະ ພີ່ນ້ອງ ເປັນຫຍັງຄືກັນເນາະ. ຖ້າຈິດບໍ່ຕັ້ງໝັ້ນ ປາດໂທ້ ພີ່ນ້ອງເອີຍ ເປັນໂລກນັ້ນໂລກນີ້ແຊກຊ້ອນເຂົ້າມາ ຄຶດຫຼາຍນອນບໍ່ຫຼັບ ເປັນແພນິກອີກ. ແພນິກກໍຄືໂລກຄວາມຢ້ານຕາຍ ພີ່ນ້ອງເນາະ. ມັນນອນບໍ່ໄດ້ ກິນບໍ່ໄດ້ ນອນບໍ່ຫຼັບ ພີ່ນ້ອງເອີຍ ນອນບໍ່ໄດ້ກໍສະດຸ້ງຕື່ນຕະຫຼອດ. ມັນຄຶດຫຼາຍເນາະ ຄຶດແຕ່ວ່າເຮົາຊິ ເວົ້າ ພາສາບ້ານເຮົາກໍຄິດຕິວ່າ ຢ້ານແຕ່ຕາຍ ຢ້ານແຕ່ບໍ່ດີ ຢ້ານແຕ່ບໍ່ເຫັນໜ້າລູກໜ້າເມຍ ໜ້າພໍ່ໜ້າແມ່ ປະມານນີ້ພີ່ນ້ອງເນາະ ໜ້າພີ່ໜ້ານ້ອງ ມັນຢ້ານໄປເບິດພີ່ນ້ອງເອີຍ. ຄັນໂລກແພນິກຂຶ້ນມານະອັນຕະລາຍ ມັນເປັນໂລກຮ້າຍອັນທີສອງເດ້ ອັນນີ້ກໍໄດ້ເນາະ. ຖ້າເຮົາເປັນແລ້ວເຮົາຄິດຫຼາຍນີ້ອັນຕະລາຍເດ້ພີ່ນ້ອງ ໂລກນີ້ກໍໄດ້ ບໍ່ວ່າໂລກຫຍັງຄືກັນ ຖ້າເຮົາໄປຄິດກັບມັນນີ້ ປາດຕິໂທ້ ບໍ່ຢາກຊິເວົ້າເລີຍ ໂລກໄພໄຂ້ເຈັບນີ້. ແຕ່ວ່າເຮົາຄິດເຄິ່ງສະຕິດີໆເນາະ ກໍອາດຊິຢູ່ໄດ້ຢູ່ພີ່ນ້ອງເອີຍເນາະ. ຄິດແຕ່ວ່າໃຫ້ມັນດີ ກິນຄະລຳ ກິນຢາຕົງເວລາ ກິນເຂົ້າຕົງເວລາ ກິນຢາຕາມແພດໝໍສັ່ງ ກິນຫຼາຍກໍບໍ່ດີ ຕ້ອງກິນຍາມເປັນຍາມພີ່ນ້ອງເນາະ. ສຳຄັນທີ່ສຸດຄືຈິດໃຈແດ່ພີ່ນ້ອງເນາະ ບໍ່ໃຫ້ຄິດຫຼາຍ ອອກກຳລັງກາຍຫຼາຍໆ ອາດຊິໄດ້ຢູ່ພີ່ນ້ອງເນາະ ພໍບັນເທົາໄປໄດ້. ຄິດແລ້ວກໍຕອນຍັງນ້ອຍກໍມ່ວນໄປຢ່າງໜຶ່ງພີ່ນ້ອງເນາະ ຄິດມາຕອນໃຫຍ່ກໍມ່ວນໄປແບບໜຶ່ງ ແຕ່ວ່າໂລກໄພໄຂ້ເຈັບນີ້ ໂອ້ ມາເຢືອນຫຼາຍພີ່ນ້ອງເອີຍ. ການກິນຢູ່ ການກິນເຂົ້າບໍ່ຕົງເວລານີ້ກໍອັນຕະລາຍອີກພີ່ນ້ອງ. ຢູ່ເດິກຫຼິ້ນໂທລະສັບຫຼາຍເນາະ ປົກກະຕິບ່າວນ້ອຍກໍຈະເບິ່ງນັ້ນເບິ່ງນີ້ແຫຼະ ກາງຄືນກໍໄດ້ນອນເດິກ ກິນເຂົ້າບໍ່ຕົງເວລາ. ຊ່ວງຫຼັງໆນະ ປາດ ຕັ້ງມື້ໜຶ່ງກິນເຂົ້າລະຄາບສອງຄາບພີ່ນ້ອງເນາະ ປົກກະຕິກິນເຂົ້າສາມຄາບ ມະນຸດເຮົາ ຄົນເຮົາ ແຕ່ວ່າອັນນີ້ກິນເຂົ້າມື້ລະເທື່ອສອງເທື່ອ ໂອ້ຍ ພີ່ນ້ອງ ບໍ່ຕິແຫຼະໂລກກະເພາະ ມັນຜິດທຳມະຊາດເຮົາ ນອນເດິກພີ່ນ້ອງເນາະ ຫຼິ້ນໂທລະສັບ ເປັນຄູ່ຄົນນັ້ນແຫຼະພີ່ນ້ອງເອີຍ. ໂລກຄູ່ມື້ນີ້ມັນທັນສະໄໝ ຈັບຄູ່ຄົນ ໂທລະສັບກໍຜູ້ເບິ່ງໜ້ອຍຜູ້ເບິ່ງຫຼາຍວ່າຊັ້ນຊະ. ກິນເຂົ້າຄືກັນ ຖ້າເຮົານອນເດິກແລ້ວມັນຕື່ນສວຍ ມັນບໍ່ຢາກເດ້ບາດນີ້ເຂົ້າ. ຖ້າເຮົານອນອັນຫົວແລງນີ້ ປະມານ 8 ໂມງ 9 ໂມງນີ້ນອນ ແລ້ວມາຕື່ນເດິກ 5 ໂມງ 6 ໂມງນີ້ ເຮົາຢາກເຂົ້າເດ້ບາດນີ້ 7 ໂມງ 8 ໂມງ ເຮົາຫິວເຂົ້າ ກິນເຂົ້າແຊບ ເຮົາໄດ້ຮັບແສງແດດ ແສງອາທິດນັ້ນແຫຼະ ກໍໃຫ້ມັນມີຮັບວິຕາມິນດີແດ່ເນາະ. ຖ້າຜູ້ໃດເປັນໂລກໄພໄຂ້ເຈັບກໍອາດຊິຮູ້ເນາະພີ່ນ້ອງເນາະ ວ່າມັນທໍລະມານສ່ຳໃດ. ຊັ້ນໆ ເຮົາກໍຈະໄດ້ສຶກສາຫຼາຍໆ ພີ່ນ້ອງເນາະ ຝາກພີ່ຝາກນ້ອງ ຝາກ FC ນຳພີ່ນ້ອງເນາະ ຜູ້ທີ່ວ່າບໍ່ທັນຮູ້ພີ່ນ້ອງເນາະ. ຕອນນີ້ບ່າວນ້ອຍກໍປະມານ 40-50% ຄວາມຮູ້ປະມານເນາະ ຕອນນີ້ກຳລັງສຶກສາຢູ່ ທັງສຶກສາທັງອັນນັ້ນຢູ່ພີ່ນ້ອງເນາະ. ປາດໂທ້ ທັງເຮັດວຽກນຳພີ່ນ້ອງເອີຍ ມັນຕ້ອງຄວບຄູ່ກັນໄປນຳ ເລັກໆນ້ອຍໆ ມັນຕ້ອງຈັ່ງຊັ້ນແຫຼະພີ່ນ້ອງເອີຍ ຈັ່ງຊິໄດ້ຢູ່ລອດເນາະ. ຖ້າເຮົາຝືນທຳມະຊາດນີ້ ແນວໃດກໍຢູ່ບໍ່ລອດພີ່ນ້ອງເອີຍ. ເຮົາຜິດທຳມະຊາດ ຝືນທຳມະຊາດ ຄົນເຮົາເກີດມາມັນເປັນແບບໃດ ຄືທີ່ຮູ້ຫັ້ນແຫຼະພີ່ນ້ອງເນາະ. ຕ້ອງຢູ່ກັບທຳມະຊາດຫຼາຍໆ ພີ່ນ້ອງ. ຈັ່ງຊັ້ນແຫຼະ ທາງຜູ້ເຖົ້າຜູ້ແກ່ເພິ່ນຍັງຢາກຢູ່ໄຮ່ຢູ່ນາພີ່ນ້ອງເນາະ ເຮັດໄຮ່ເຮັດນາ ບໍ່ຕ້ອງໄປວຸ່ນວາຍຫຍັງຫຼາຍໃນສະໝອງພີ່ນ້ອງ. ອໍ ອັນນີ້ນະ ແມ່ນຄວາມເພິ່ນເນາະ. ຖ້າວ່າເຮົາມີເງິນມີຄຳ ຖ້າເຮົາຄິດບໍ່ຫຼາຍກໍດີໄປຢ່າງໜຶ່ງ. ເລື່ອງນີ້ມັນແຍກສອງສ່ວນພີ່ນ້ອງເນາະ ແຕ່ວ່າຄວາມໝັ້ນຄົງ ຫຼືບໍ່ ຄວາມບໍ່ໝັ້ນຄົງເນາະພີ່ນ້ອງ. ຖ້າວ່າເຮົາມີເງິນມີຄຳ ເຮົາປຸກສ້າງລະດົມ ຫຼືວ່າເຮັດກະເສດ ກໍເປັນຄວາມໝັ້ນຄົງພີ່ນ້ອງເນາະ. ກໍໄດ້ທຶນສາກ່ອນ ບໍ່ໜ້ອຍກໍຊິໄປເຮັດກະເສດພີ່ນ້ອງ ເຮັດປະໄວ້ພີ່ນ້ອງ ເພື່ອກະສຽນມານີ້ ພໍໄດ້ຢູ່ນຳຮົ່ມນຳເງົາ ກິນປູກິນປາ ກິນເປັດກິນໄກ່ ກິນໄຂ່ພີ່ນ້ອງເນາະ ລ້ຽງໄກ່ລ້ຽງໝູ. ຍາມວິກິດມານີ້ອັນຕະລາຍເດ້ພີ່ນ້ອງເອີຍເນາະ ຄືຫວ່າງກີ້ນີ້ແຫຼະ ນ້ຳມັນກໍຂາດ ສົງຄາມກໍເກີດພີ່ນ້ອງເອີຍ ມັນລົດ ໂອ້ ພີ່ນ້ອງເອີຍເນາະ ຄິດໄປຄິດມາກໍຢາກໄປຢູ່ໄຮ່ຢູ່ນາແລ້ວໄດ໋ ບໍ່ໜ້ອຍກໍໄດ້ພີ່ນ້ອງເນາະ. ຕອນນີ້ກໍໄດ້ປູກເຜື່ອໄວ້ສ້າງກະສຽນພີ່ນ້ອງເນາະ ກໍຖືວ່າໃຫ້ມັນຫາຍຄັກໆກ່ອນພີ່ນ້ອງ ບໍ່ໜ້ອຍກໍໄດ້ເນາະ ເຮັດສ່ຳໃດໄດ້ສ່ຳໃດເອົາສ່ຳນັ້ນແຫຼະ ວ່າຊັ້ນຊະ. ເຮັດໜ້ອຍກໍໄດ້ໜ້ອຍພີ່ນ້ອງເນາະ ແລກໆນີ້ອາດຊິບໍ່ມີຫຍັງຫຼາຍພີ່ນ້ອງເນາະ ປູກເລັກໆນ້ອຍໆໄປ ດຽວກໍຂະຫຍາຍໄປທີລະເລັກທີລະໜ້ອຍພີ່ນ້ອງເນາະ. ເອົາ ມາຕໍ່ເລື່ອງຄອບຄົວພີ່ນ້ອງ ແຕ່ລະຄອບຄົວ ຕອນນີ້ກໍຖືວ່າຄອບຄົວບ່າວໝື່ນກໍຫາຍຫ່ວງເນາະ. ເອື້ອຍບົວສີກໍຖືວ່າຍັງພາລະກິດ ໂອ້ ທາງເພິ່ນກໍຍັງບໍ່ໄດ້ມີນ້ຳແລ້ວເນາະ ນ້ຳບາດານເພິ່ນກໍຍັງຢູ່. ອັນນີ້ທາງຄອບຄົວ ແຕ່ລະຄອບຄົວກໍຖືວ່າຫາຍຫ່ວງແລ້ວວ່າຊັ້ນຊະເນາະ ໄລ່ມາຈາກຄອບຄົວອ້າຍແກ້ວ ເອື້ອຍວັນເນາະ ອ້າຍແກ້ວ ເອື້ອຍວັນ ແລ້ວຕໍ່ມາອາເບີຍ ອາເບີຍນີ້ກໍຖືວ່າມີເຮືອນມີຊານແລ້ວ ແຕ່ວ່າການທຳວິໄນກໍຖືວ່າບໍ່ວ່າໃຜເນາະພີ່ນ້ອງເນາະ ເຮັດສິ່ງ ໃດກໍໄດ້ສິ່ງນັ້ນ ພີ່ນ້ອງ. ບ່າວນ້ອຍກໍບໍ່ຢາກເວົ້າຫຼາຍ ບໍ່ຢາກຊ້ຳເຕີມໃຜເນາະ ກໍຖືວ່າໄຄກວ່າເກົ່າຫັ້ນແຫຼະ ອາເບີຍກໍໄດ້ເນາະ. ຖືວ່າຫາຢູ່ຫາກິນແຖວດົງແຖວປ່າ ມີເຮືອນມີຊານຢູ່ແລ້ວ ມັນໄຄກວ່າຢູ່ອັນປ່າດົງ ນອນນຳເຄືອໄມ້ແຕ່ກີ້ແຕ່ກ່ອນ ວ່າຊັ້ນຊະເນາະ. ດຽວນີ້ກໍຖືວ່າມີເຮືອນ ເຖິງຊິບໍ່ມີເງິນມີຄຳກໍຢ່າມັນ ພີ່ນ້ອງເນາະ ກໍຫາຢູ່ຫາກິນແຖວດົງແຖວປ່າ ກໍຖືວ່າໂອເຄລະ ວ່າຊັ້ນຊະ. ຕໍ່ມາຄອບຄົວແມ່ຄຳຕາ ພີ່ນ້ອງ ແມ່ຄຳຕາກໍຖືວ່າໂອເຄແລ້ວເນາະ ໄດ້ທຸກສິ່ງທຸກຢ່າງ ວ່າຊັ້ນຊະ ມີມືມີຕີນ. ບາດນີ້ຄອບຄົວອ້າຍດອນ ຄອບຄົວອ້າຍດອນກໍໂອເຄຢູ່ ພີ່ນ້ອງເນາະ ເພາະວ່າເພິ່ນກໍຢູ່ນຳຄົນ ຢູ່ນຳອ້າຍ ນຳ ເພິ່ນນັບຖືເປັນອ້າຍ ແຕ່ວ່າຈິງຊາວບ້ານ ແທ້ຈິງນະ ຊາວບ້ານແຫຼະເພິ່ນນັບຖືເປັນອ້າຍເປັນເອື້ອຍ ປະມານນີ້. ເພິ່ນກໍຢູ່ນຳໄຮ່ນຳນາ ໄດ້ທີ່ກະຕັບກະຢູ່ ໄດ້ເພິ່ນນອນ ບ່ອນທີ່ເພິ່ງອາໄສ ກໍຖືວ່າໂອເຄແລ້ວ ພີ່ນ້ອງເນາະ. ແຕ່ສິ່ງຂາດເຫຼືອກໍຢາກໃຫ້ເພິ່ນມີອັນໂຊລາເຊວນັ້ນແຫຼະ ຖ້າເພິ່ນມີໂຊລາເຊວ ເພິ່ນກໍຈະບໍ່ໄດ້ທ່ຽວເມືອບ້ານ ບໍ່ດຸທ່ຽວເມືອບ້ານ ເສຍເວລາຮັກສາເຄື່ອງຂອງຢູ່ໃນນາ ວ່າຊັ້ນຊະເນາະ. ຖືວ່າອ້າຍດອນນີ້ກໍຖືວ່າໂອເຄແລ້ວ ພີ່ນ້ອງເນາະ. ຕໍ່ມາບາດນີ້ຄອບຄົວໃຜບາດນີ້ ລືມແລ້ວເບິ່ງ ອໍ ຄອບຄົວນ້ອງໄກ່ທອງ ພີ່ນ້ອງ. ຄອບຄົວນ້ອງໄກ່ທອງ ຖືວ່າຄົບທຸກສິ່ງທຸກຢ່າງເລີຍ ພີ່ນ້ອງເນາະ. ເຮືອນກໍໄດ້ສອງຫຼັງ ໂອ້ ຖືວ່າດັບເບິ້ນເລີຍ ພີ່ນ້ອງ ດັບເບິ້ນຢູເລີຍ ພີ່ນ້ອງເນາະ. ຄອບຄົວເພິ່ນກໍມີຄວາມອົບອຸ່ນ ພີ່ນ້ອງ ມີພໍ່ມີແມ່ ພີ່ນ້ອງ. ເປັນຫຍັງເພິ່ນຄືໄດ້ເຮືອນໄດ້ຊານ ເພາະວ່າຄອບຄົວເພິ່ນກໍຂະຫຍັນ ພີ່ນ້ອງເນາະ. ຈາກທີ່ວ່າຄອບຄົວທີ່ບໍ່ໄດ້ທຸກຍາກແຮງໃດ໋ ພີ່ນ້ອງ ແຕ່ວ່າໄດ້ເຮືອນສອງຫຼັງ ຄອບຄົວນ້ອງໄກ່ທອງເພິ່ນກໍໄດ້ ກໍຖືວ່າຫາຍຫ່ວງ. ເພິ່ນກໍມີວາສະໜາ ຫຼືວ່າການຂະຫຍັນນັ້ນແຫຼະ ທຳໃຫ້ຄອບຄົວເພິ່ນໄດ້ມີຢູ່ມີກິນ ມີເຮືອນມີຊານ ວ່າຊັ້ນຊະ. ອີກຢ່າງກໍຄອບຄົວເພິ່ນກໍເປັນຕາແພງເນາະ ເພິ່ນກໍດຸໝັ່ນ ທັງນ້ອງໄກ່ທອງເພິ່ນກໍເປັນຕາແພງ ພີ່ນ້ອງເນາະ ແລ້ວກໍນ້ອງໆອື່ນໆ ຄົນໆອື່ນໆອີກ ຂະຫຍັນຂັນແຂງ ໂດຍສະເພາະນ້ອງປຸ້ຍ ນ້ອງປຸ້ຍນີ້ໂຄດດຸ ວ່າຊັ້ນຊະເນາະ. ຫຼັງໆນີ້ກໍມີເພິ່ນໄດ້ກິນດອງ ຫຼືວ່າແຕ່ງງານແລ້ວ ນ້ອງປຸ້ຍເພິ່ນ ພີ່ນ້ອງເນາະ. ເພິ່ນໄດ້ໄປຢູ່ເຮືອນຜົວແລ້ວ ວ່າຊັ້ນຊະ. ກໍຖືວ່າຄັນນ້ອງປຸ້ຍໄປຢູ່ພຸ້ນ ຄັນເພິ່ນດຸກໍອາດຊິແມ່ຍ່າຊິເຍາະ ພີ່ນ້ອງເນາະ. ຖ້າວ່າໄປກໍ ຖ້າພຶດຕິກຳບໍ່ດີກໍອາດຈະໄດ້ປະໄດ້ຖິ້ມກັນ ວ່າຊັ້ນຊະ. ອັນນີ້ກໍບໍ່ໄດ້ແຊກເນາະ ຖ້າວ່າຜູ້ໃດເຮັດໃສກໍໄດ້ ເຮັດແບບໃດກໍໄດ້ແບບນັ້ນ ວ່າຊັ້ນຊະເນາະ. ຖືວ່າຄອບຄົວນີ້ກໍຊັ້ນເລີດ ຖືວ່າໂອເຄໄປຫຼາຍເຕີບ. ຕໍ່ມາ ພີ່ນ້ອງ ບັດນີ້ເປັນຄອບຄົວສາວລີ ຫຼືວ່າເອື້ອຍລີເພິ່ນນັ້ນແຫຼະ. ຊ່ວງຫຼັງໆນີ້ກະ ທາງບ່າວນ້ອຍກໍໄດ້ເຂົ້າໄປຫາເພິ່ນຄືກັນເນາະ. ຕໍ່ມາກໍຄືທາງບ່າວຫຼ້າໄດ້ເຂົ້າໄປອັບເດດເພິ່ນຕະຫຼອດ ພີ່ນ້ອງເນາະ. ກໍຖືວ່າຄອບຄົວເພິ່ນກໍກຳລັງຊິມີເຮືອນມີຊານບໍ່ ຫຼືວ່າຈັ່ງໃດ ໄດ້ຍິນຂ່າວຄ່າວໆຈາກບ່າວຫຼ້າແຕ່ກີ້ເນາະ. ໄດ້ມີເຮືອນມີຊານ ໄດ້ກະຕຸບຢູ່ກໍແລ້ວ ບັດນີ້ວ່າຊິປຸກເຮືອນໃຫຍ່ວ່າຊັ້ນຊະ ຫຼືວ່າຈັ່ງໃດເນາະ. ໄດ້ມີຮົ້ວມີຊານ ໄດ້ປຸກມາຮອດຂັ້ນຕົ້ນໜຶ່ງແລ້ວວ່າຊັ້ນຊະເນາະ. ຖືວ່າຄອບຄົວເພິ່ນກໍເປັນອັນຄອບຄົວທີ່ໜ້າສົງສານພໍສົມຄວນ ຄືກັນກັບອັນເອື້ອຍບູຊີຄືກັນເນາະ. ເອື້ອຍບູຊີກັບສາວລີນີ້ຄ້າຍໆຄືກັນເລີຍພີ່ນ້ອງເອີຍ. ຜົວຖິ້ມຜົວປະ ເວົ້າງ່າຍໆກໍຜົວຕິດເຫຼົ້າຕິດຢາຫັ້ນແຫຼະພີ່ນ້ອງເນາະ ກໍເລີຍລັກມາ ຜົວຂ້າຜົວຕີຊ້ຳວ່າ ຕີທຸບຕີເນາະ ກໍບາບແຕ່ລູກນ້ອຍເພິ່ນນັ້ນແຫຼະພີ່ນ້ອງເອີຍ. ທັງເອື້ອຍບູຊີ ແລ້ວກໍເອື້ອຍລີເພິ່ນ ສາວລີເພິ່ນ ກໍຖືວ່າມາຮອດຂັ້ນນີ້ກໍຖືວ່າໂອເຄຢູ່ພີ່ນ້ອງເນາະ. ມີມືມີຕີນເບິດສູ່ຄູ່ສູ່ຄົນລະ ເຫຼືອຈາກນັ້ນກໍມີແຕ່ວ່າຫາຢູ່ຫາກິນເອງວ່າຊັ້ນຊະເນາະ. ເພາະວ່າທາງຜູ້ໃຫຍ່ໃຈດີເພິ່ນກໍປູທາງຕໍ່ແຂ້ງຕໍ່ຂາໃຫ້ແລ້ວວ່າຊັ້ນຊະ. ເຫຼືອຈາກນັ້ນກໍມີແຕ່ເຮົາບຸກບືນເອງ. ຖ້າວ່າຊິໃຫ້ເພິ່ນຊ່ວຍຕະຫຼອດຊີວິດກໍເປັນໄປບໍ່ໄດ້ພີ່ນ້ອງເນາະ. ຄົນເຮົາມັນຕ້ອງສູ້ ບໍ່ວ່າໃຜກໍຕາມພີ່ນ້ອງເນາະ. ຊ່ວຍແລກໆ ຄືອາດຈະເປັນແຂ້ງເປັນຂາ ເພາະວ່າເຮົາຂາດແຂ້ງຂາດຂາ ຂາດມືຂາດຕີນ ມັນຢູ່ບໍ່ໄດ້ ຫາກິນຍາກ ຈຳເປັນ ສິ່ງທີ່ຈຳເປັນວ່າຊັ້ນຊະເນາະ. ຕົວຢ່າງ ນ້ຳ ໄຟ ທີ່ຢູ່ພີ່ນ້ອງເນາະ ໂຕນີ້ສຳຄັນແຮງສຸດພີ່ນ້ອງເອີຍ. ຖ້າເຮົາຂາດໂຕນີ້ກະບໍ່ໄດ້ເດ້ພີ່ນ້ອງ ຂາດທີ່ຢູ່ເນາະ ຂາດທີ່ຢູ່ ຂາດນ້ຳ ຂາດໄຟນີ້ ສາມຢ່າງນີ້ ໂອ້ ອັນຕະລາຍຂະໜາດພີ່ນ້ອງ. ຂາດທີ່ຮົ່ມ ຂາດທີ່ຢູ່ອາໄສຫັ້ນແຫຼະວ່າຊັ້ນຊະ ຄົບວົງຈອນເນາະ. ແຕ່ວ່າການເລື່ອງຢູ່ເລື່ອງກິນນີ້ອາດຊິເປັນລອງເນາະ ຖືວ່າເປັນອັນສຸດທ້າຍພີ່ນ້ອງເອີຍ. ເພາະວ່າເຮົາຫາໃສກໍໄດ້ພີ່ນ້ອງເນາະ ຫາກິນໄປນຳ ຫາຂໍເຮັດເຂົ້າເຮັດນ້ຳນຳເພິ່ນກໍໄດ້ ປະມານນີ້ພີ່ນ້ອງເນາະ. ເອົາ ຄລິບນີ້ກໍບໍ່ມີຫຍັງຫຼາຍພີ່ນ້ອງເອີຍ ທາງບ່າວນ້ອຍກໍມາອັບເດດແຕ່ລະຄອບຄົວເນາະ ຖືວ່າມີແຂ້ງມີຂາແລ້ວພີ່ນ້ອງ. ມື້ໜ້າມື້ໃນພົບເຈີກັນໃໝ່ ສຳລັບຄລິບນີ້ຂໍກ່າວຄຳວ່າ ສະບາຍດີພີ່ນ້ອງ ສະບາຍດີ.